ມາພ້ອມກັບໃບໜ້າອັນເຊັກຊີ. ເຂົາເກີດມາມີພຽບພ້ອມເກືອບທຸກຢ່າງ, ບໍ່ວ່າຈະເປັນໜ້າຕາອັນສວຍສົດ, ຫຸ່ນຮອຍອັນງົດງາມ ແລະ ຊົງຜົມທີ່ດູມີສະຫງ່າລາສີ, ແຕ່ຂາດຢ່າງດຽວກໍຄື ຜົວ. ດ້ວຍຄວາມທີ່ຜູ້ຍິງຄົນນີ້ມີໜ້າຕາອັນສວຍສົດຂະໜາດນີ້, ພໍ່ຂອງເຂົາຈຶ່ງໄດ້ໃຫ້ຊື່ອັນສົມກຽດໃຫ້ນາງວ່າ ອີປອບ. ນາມສະກຸນ ທັງມຶງເອີຍ, ລວມກັນເປັນ ອີປອບທັງມຶງເອີຍ. ນັ້ນລະຄັບ, ນາງອີປອບເປັນຜູ້ຍິງທີ່ສວຍເຊັກຊີທີ່ສຸດໃນໝູ່ບ້ານ. ກໍບໍ່ແປກທີ່ຊາຍຫຼາຍຄົນຈັບຕາມອງ ແລະ ຫຼົງໄຫຼໃນຄວາມງາມຂອງນາງ. ໂອ້ ວ້າວ. ໃຫ້ອ້າຍໂລກາຊ່ວຍບໍ່? ເປັນແຟນກັບອ້າຍສາ. ໄມ່, ฉัນໄມ່ຮັກເທີ. ມຶງຊິເປັນຫຼືບໍ່ເປັນ? ມຶງຊິໃຫ້ກູຂຶ້ນໃດ? ໄມ່, ฉัນໄມ່ຮັກຄຸນ, ฉัນໄມ່ຮັກຄຸນ. ອ້າຍ ສົມນ້ຳໜ້າເວີຍ. ແຮນຊຳຜິດຫວັງຊ້ຳໆໃນການຕາມຈີບອີປອບ, ເພາະເຖິງແຮນຊຳຊິເຮັດທຸກວິຖີທາງ, ບໍ່ວ່າຈະເປັນການຈອງຕົວອີປອບຕັ້ງແຕ່ແລກເກີດ, ອີປອບກໍບໍ່ມີທ່າທີທີ່ຊິແລຫຼຽວກະປອມກ້າເລີຍ. ເອົ້າ ກູກ່ຽວອີຫຍັງລະ? ລືມ, ແຮນຊຳ, ເທື່ອໜ້າເວົ້າໃຫ້ມັນຖ່ອງແດ່ເດີ, ເສຍເງິນຈ້າງມາເປັນໂຄສົກຕັ້ງບັກຫຼາຍ. ຈົນມາຮອດມື້ໜຶ່ງກໍມີຊາຍຕ່າງແດນມາ, ເຊິ່ງຊາຍຄົນນັ້ນມີນາມວ່າ ຈອຍເຊີ ແລະ ຈອຍເຊີກໍເປັນພໍ່ຄ້າຂາຍຂະໜົມ, ແຖມຍັງເປັນເພື່ອນສະໜິດຂອງແຮນຊຳ ແລະ ກະປອມກ້າອີກດ້ວຍ. ອ້າວ ແນມຫຍັງລະ? ບໍ່ເຄີຍເຫັນຄົນຫຼໍ່ບໍ່ນໍ? ອ້າວ ເຮີ້ຍ ມັກຈອຍມຶງມາແລ້ວ. ອ້າວ ມາແລ້ວບໍ່ສ່ຽວ? ຫຍັງ? ຂີ່ລົດຕູ້ບໍ່ເມົາລົດບໍ່? ກໍເມົາຢູ່ ເພາະທຸກເທື່ອກໍຂີ່ແຕ່ເຮລິຄອບເຕີ ບໍ່ກໍເຮືອຢອດໃນການເດີນທາງ. ໂອ້ ຕິ? ໃຊ່. ຕັ້ງແຕ່ແຮນຊຳໄປຮຽນທີ່ກຸງປາຣີເທື່ອນັ້ນກໍບໍ່ເຫັນໂຕເລີຍເວີຍ, ຫຼໍ່ຂຶ້ນຫຼາຍເຕີບເນາະ. ເສຍແຕ່ຢ່າງດຽວ ຖົງໄຕຕາຫຼາຍເຕີບ. ຫັ້ນຕິ ມື້ວານນີ້ໄປຊື້ເຂົ້າແກງ ປ້າແຖວນັ້ນກໍເອີ້ນຈອຍຕະຫຼອດທາງວ່າ ເອົາຫຍັງພໍ່ຮູບຫຼໍ່ ເອົາຫຍັງພໍ່ຮູບຫຼໍ່. ຈອຍເຊີກໍເລີຍຕອບໄປວ່າ ວ່າ ມີຢາລົດຄວາມຫຼໍ່ຂາຍບໍ່ຄັບ? ຜົມຊື້ແດ່. ສ່ວນແມ່ຄ້າກໍຕອບວ່າມີ. ຈາກນັ້ນກໍຊັດເຂົ້າເບົ້າຕາ ແລະ ນີ້ແຫຼະຜົນທີ່ໄດ້. ແຮງຍ່ອງມັນແຮງມາ ໂອ້ ຢາກເຕະກາງຄໍເດ້ເນາະ. ດ່າກູໃນໃຈບໍ່? ບໍ່ນະ. ໄປຕິ ໄປຫາໂສກັນທາງພຸ້ນປະ. ເຄໄດ້. ຈັ່ງໃດພວກໂຕ ຕັ້ງແຕ່ຈົບນອກມາ ໄດ້ເຮັດວຽກໝົດແລ້ວບໍ່? ລ່ຳລວຍໝົດແລ້ວເດ້ເນາະ. ສ່ຽວ ບໍ່ໃຫ້ເວົ້າດອກເລື່ອງນັ້ນ. ກູເຮັດທຸລະກິດເປັນນາຍຂອງຕົນເອງ. ໂອ້ ດີໆ. ທຸລະກິດຫຍັງລະສ່ຽວ? ຂາຍປຸຍຂາຍຮຳ. ໂອ້ ດີໆ. ແຮນຊຳເດ? ແຮນຊຳເປັນນັກຂາຍເປັນຂອງຕົນເອງ. ອໍ ຕິ. ຂາຍຫຍັງລະສ່ຽວ? ຂາຍຜັກອໍແກນິກໃສ່ສານເຄມີທຳມະຊາດ. ແນວໃດອະ? ກະອືຄົນສີ່ຄົນນັ້ນເດ. ອີ ຈ່ອຍລະໄມ່ໄດ້. ທຳເປັນລັງກຽດ, ພວກໂຕກະໃຫຍ່ຍ້ອນຜັກອໍແກນິກກູນີ້ລະ. ວ່າແຕ່ມຶງໄດ້ເຮັດວຽກຫຍັງ? ໂອ້ຍ ຄັນເວົ້າລະຊິຫາວ່າຄຸຍ. ກູນີ້ເຮັດວຽກເປັນຜູ້ບໍລິຫານນ້ຳປາກາອຽນຄາວ. ໂອ້ ຕິ. ມື້ໜ້າເອົາມາໃຫ້ລອງແດ່ເດີ. ກຽມບໍລິໂພກໄຕໂລດພວກສູ. ບໍ່ເປັນຫຍັງ, ກະຊິໃສ່ໄຂ່ດາວໜ້ອຍໜຶ່ງຕິໝໍ. ໃຜຊິກິນນ້ຳປາສົດໆຄືແປັບຊີ? ແລະ ໃນລະຫວ່າງທີ່ທັງສາມຄົນໂສກັນ, ນ້ອງປອບກໍໄດ້ຍ່າງຜ່ານມາ. ຈອຍເຊີ